ଫଡ଼ିଘର ରିପେୟାରିଂ ପଇସା ଖାଇଗଲେ ଫରେଷ୍ଟର। ଟିଟଲାଗଡ଼ ଫରେଷ୍ଟ କେନ୍ଦୁଲି ଡିଭିଜନରେ ଫଡ଼ିଘର ମରାମତ ନାଁନେ ବଡ଼ଭାରୀ ଦୁର୍ନୀତିର ପ୍ରମାଣ ଓଟିଭି ହାତେ ଲାଗିଛେ। ମଜୁରିଆ ମାନକୁ ବନେଇ ଦିଆଯାଇଛେ ଭେଣ୍ଡର ଆର୍ ଫଲ୍ସ ବିଲ୍ କରି ଲୁଟି ନେଇଛନ୍ ଲାଖ ଲାଖର ବିଲ୍। ଇ ବାବଦେ ଜଣା ପଡ଼ବାର ଉତାରୁ ଡିଏଫ୍ଓ କହିଛନ୍ ତଦନ୍ତ ହେବା। ଦେଖୁନ୍ ଆମର ଏକ୍ସକ୍ଲୁସିଭ ରିପୋର୍ଟ। ଫଡ଼ିଘର ଖାଇଗଲେ ଫରେଷ୍ଟର, ମଜୁରିଆ ମାନକୁ ବନେଇ ଦିଆଗଲା ଭେଣ୍ଡର। ଫଲ୍ସ ବିଲ୍ କରି ଲୁଟି ନେଲେ ଲାଖ ଲାଖର ବିଲ୍। ସବୁଜ ହୀରା କେନ୍ଦୁପତର। ଫରେଷ୍ଟ ଡିପାର୍ଟମେଣ୍ଟର କେନ୍ଦୁଲିଫ୍‌ନେ ମହାଦୁର୍ନୀତିର ଓଟିଭି ହାତେ ଲାଗିଛେ। ଟିଟଲାଗଡ଼ ଡିଭିଜନରେ ଫଲ୍ସ ବିଲ୍ କରି ହେଇଛେ ଲାଖ ଲାଖର ଲୁଟ୍। ଦେଖୁନ୍, ବିଲ୍ ନମ୍ବର 1, ଗଞ୍ଜିଆ ପ୍ରଧାନ। ଭିନ୍ ଭିନ୍ ମେଟେରିଆଲ ସପ୍ଲାଏ କରିଛନ୍ ଗଞ୍ଜିଆ ବାବୁ ଆର୍ ଫରେଷ୍ଟ ଡିପାର୍ଟମେଣ୍ଟ ନୁ ପାଇଛନ୍ 29,853 ଟଙ୍କା। ଜାମଖୁଣ୍ଟା ଫଡ଼ିଘର ମରାମତ ଲାଗି ସେ ଜିନିଷ ଦେଇଛନ୍ ବୋଲି ବିଲ୍ ହେଇ ପେମେଣ୍ଟ ହେଇଛେ। ହେଲେ ଗଞ୍ଜିଆ ପ୍ରଧାନ ହେଉଛନ୍ ସଇଁତଲା ଥାନା ପେଣ୍ଡ୍ରାମାଲ ଗାଁର ଜନେ ଦିନ ମଜୁରିଆ। ଫରେଷ୍ଟର ଡାକି ତାହାଙ୍କୁ ଫଡ଼ିଘରର ରିପେୟାରିଂ କାମେ ଲଗେଇଥିଲେ। ଆର୍ ଇତାର ସୁଯୋଗ ନେଇକରି ଫରେଷ୍ଟର ନକଲି ସାଇନ୍ କରେଇ ଅସଲି ପଇସା ଉଠେଇଛନ୍। ଇହାଦେ ବିଲ୍ ନମ୍ବର 2କେ ଦେଖୁନ୍। ପୀତାମ୍ବର ସାହୁଙ୍କୁ ଭେଣ୍ଡର ଦେଖେଇ ଦିଆଯାଇଛେ 68,040 ଟଙ୍କା। ପୀତାମ୍ବର ଭିଲ୍ ଜନେ ଦିନ ମଜୁରିଆ। ଏନ୍ତି କେତନି ଲୋକମାନକୁ ଆନି ଫଲ୍ସ ବିଲ୍ ବନି ସରକାରୀ ପଇସା ଲୁଟ୍‌ର ସାଂଘାତିକ କାରନାମା କରାଯାଇଛେ। ପୀତାମ୍ବରଙ୍କର କହେବାର ହିସାବେ ସେ 7 ନୁ 8 ଦିନ କାମ କରିଛନ୍, ହେଲେ କେହେନ୍ସି ଜିନିଷ ସପ୍ଲାଏ ନାଇଁ କରି। ଆମେ ପଲସ୍ତର କରିଥିନୁ। ହଁ। ଆରୁ ଦ୍ୱାରବନ୍ଦ ବନେଇଥିନୁ। ହେ, ପୋଢ଼ୁର। ପୋଢ଼ୁର ବନେଇଥିଲୁ। ହଏ। ଦ୍ୱାରବନ୍ଦ ଖାଲି ବନେଇଥିନୁ ପଛରଟା ନ। ସେ କହେବାର କାଏଁ ଆମେ ସେ ମ୍ୟାଡମ ମା କହିଥିଲେ। ନାଇଁ ବାଗୋ ନେ, ନେ ପୁତା ନେ, ଖାଲି ଦ୍ୱାରବନ୍ଦ ବନାନୁ ଆରୁ ପଲସ୍ତର କରିଥିନୁ। ଆମେ ଦସ୍ତଖତ ନେଇ ଦେବୁ ପଇସା ଦେଲା ବେଳକେ। ଆମକୁ ଦସ୍ତଖତ ଭାତି ଦିଅ ବେଲେ ଆଜ୍ଞା, ଆମେ କେ ଜାନିଛୁଁ କାଁ ଆମେ ଆରୁ? ଆମେ ତ ଭୂତି କରି ଖିଆ ଲୋକ୍, ଆନବେ ଆର୍ ଫରମ ନେଇକି ସେନେ ଦିଅ ଦସ୍ତଖତ ବେଲେ ସେନେ ଦେଇ ଦଉଛୁଁ। ମତେ ଦେଇଥିଲେ 2200 ଟଙ୍କା କେ ଦେଇଥିଲେ। ସେଟା ଆମେ ସେ କେନ୍ଦୁ ବିଛା କରୁଥିନୁ। ତାପରେ ଆଜ୍ଞା କହିଲେ କି ଆମେ ଯାଇକରି ସେଟା କାଟିକରି ସେ ପତ୍ର ଫଡ଼ିକି ରିପେୟାରିଂ କରିଦେଇଥିନୁ। ଟିଟଲାଗଡ଼ ଫରେଷ୍ଟ ଡିଭିଜନରେ 2024 ସାଲେ ଫଡ଼ିଘର ମରାମତନେ ଦୁର୍ନୀତିର ଚେର୍ ଲମିଛେ ଫରେଷ୍ଟର ନୁ ନେଇକରି ଡିଏଫ୍ଓ ଲେଭେଲ ତକ୍। ଡିଭିଜନରେ ସାତଟା ରେଞ୍ଜକେ ଗଲା ବଛର 368 ଫଡ଼ି ମରାମତ ଲାଗି 1,09,48,000 ଆସିଥିଲା। ସେ ଭିତରୁ ଜାମଖୁଣ୍ଟା, କୋଏଲଭାଡ଼ି ସାଙ୍ଗେ ଆର୍ କିଛିନେ ଏନ୍ତି ଫଲ୍ସ ବିଲ୍‌ନେ ଲୋକମାନଙ୍କର ଦସ୍ତଖତ କରି ପଇସା ଇଆଡ଼୍ ସିଆଡ଼୍ କରାଯାଇଛେ। ଦେଖୁନ୍, ସବୁ ଭେଣ୍ଡର ସ୍ଲିପ୍‌ନେ ଫରେଷ୍ଟର ପୁଷ୍ପାଞ୍ଜଳି ବେହେରା ସାଇନ୍ କରିଛନ୍, ତାରୁ ତାରୁ ରେଞ୍ଜର ଆର୍ ଶେଷକେ ଆଖିଥି ପଟି ବାନ୍ଧି କରି ବିଲ୍ ପାସ୍ କରିଛନ୍ ଆର୍ ଦସ୍ତଖତ ମାରିଛନ୍ ଡିଏଫ୍ଓ। ସେ ସମୟାନେ ରେଞ୍ଜର ଥିବାର ଭାସ୍କର ପାଣିଗ୍ରାହୀ 3 ଦିନ ତଲେ ରିଟାୟାର୍ଡ ହେଇଛନ୍। ସେ ସମୟା ଡିଏଫ୍ଓ ରଞ୍ଜିତ ମଲ୍ଲିକଙ୍କୁ ଟ୍ରାନ୍ସଫର କରାହେଇଛେ। ଏଭେ ଇ ଖୁଲାସାନେ ତଦନ୍ତ ଲାଗି ଲିଖିତ ଅଭିଯୋଗ ଦରକାର ବୋଲିକରି ଏଭର ଡିଏଫ୍ଓ କହୁଛନ୍। ଫଡ଼ି ରିପେୟାରିଂର ସେ ଭାଉଚରରେ ଶ୍ରମିକ ଯେନ୍ ଲେବର ଲାଗିଛନ୍, ସେମାନଙ୍କର ନାଁରେ ହଜାର ହଜାର ଟଙ୍କା ଉଠାଇଛେ, କିନ୍ତୁ ଶ୍ରମିକମାନେ ସେ ଟଙ୍କା ନାଇଁ ଉଠେଇ। ସେମାନେ କହୁଛନ୍ ଆମେ କିଛି ମେଟେରିଆଲ୍ସ ବି ସପ୍ଲାଇ ନାଇଁ କରି, କିନ୍ତୁ ସେନେ ଲେଖା ହେଇଛେ ଶ୍ରମିକର ନାଁ ଆଉ ଅଦର୍ସ ବୋଲିକିରି, କିନ୍ତୁ ସେଠାରେ ଏମାନେ ମେଟେରିଆଲ ସପ୍ଲାଇ କରିଛନ୍ତି ବୋଲିକିରି କୁହାହେଇଛେ, କିନ୍ତୁ ସମ୍ପୂର୍ଣ୍ଣ ଭାବରେ ସେମାନେ ମେଟେରିଆଲ ସପ୍ଲାଇ ନାଇଁ କରି ବୋଲି କହୁଛନ୍। ଆଉ ଏଥି ଦ୍ୱାରା ଜଣା ପଡୁଛେ ଯେ ଏଇ ଦୁର୍ନୀତିଟା ଫଲ୍ସ ସିଗ୍ନେଚର କରି କରି ତାଙ୍କର ନାଁରେ ହଜାର ହଜାର ଟଙ୍କା, ଏନ୍ତା ହିସାବରେ ପୁରା ଟୋଟାଲ ଡିଭିଜନରେ ଲକ୍ଷ ଲକ୍ଷ ଟଙ୍କାର ହେରଫେର ହେଇଛେ। ସେମାନେ କଣ କହୁଥିବେ ତ ଆମେ ନାଇଁ ଜାଣି, କିନ୍ତୁ ଆମଠି ସେମାନେ ଯେଉଁ ଭାବରେ କାମ କରୁଛନ୍ତି ସେଇଟା ହିଁ ଆମେ କରିଛୁ, ଅନ୍ୟଥା ଆମେ କିଛି କରା ନାଇଁ। ନାଇଁ, ସେମାନେ ଦେଖିଛନ୍ତି ନାଇଁ ଦେଇଛନ୍ତି ସେ କଥା ତ ଆମେ ଜାଣିନୁ, କିନ୍ତୁ ଯେ କାମ କରିଛେ ତାଙ୍କର ହିଁ କରାହେଇছে। ଆଉ ଯେଉଁମାନେ ମେଟେରିଆଲ ଦେଇଛନ୍ତି ତାଙ୍କର ହିଁ ନାଁ ଲେଖା ହେଇଛି, ଅସୁବିଧା କିଛି ନାହିଁ। वो थोड़ा इंक्वायर करके देखना पड़ेगा और जो आपको इन्फॉर्मेशन दिया है उसका आइडेंटिटी को भी वेरिफिकेशन करना पड़ेगा। जो लेबर ने आपको दिया है उसका आइडेंटिटी का वेरिफिकेशन करनी पड़ेगी कि उनको ने कितना, उसका मस्टर रोल चेक करना पड़ेगा, उसका इंक्वायरी होगा। इंक्वायरी के बाद में हम कुछ बोल सकते हैं। जरूर, अगर कुछ इशू है तो हम, we will take action. ଜଙ୍ଗଲ ବିଭାଗରେ ଜଙ୍ଗଲ ରାଜ, ସବୁଜ ହୀରାରେ ହରିଲୁଟ, ମରାମତି ନାଁରେ ମାମ୍ ମାମ୍, ଶ୍ରମିକଙ୍କୁ ଭେଣ୍ଡର ସଜେଇ କରି ନକଲି ଦସ୍ତଖତରେ ଅସଲି ବିଲ୍, କାରସାଦି କରି କରି ଫଡ଼ି ଘର ଖାଇଗଲେ ଫରେଷ୍ଟର। ତଦନ୍ତ ନିହାତି ଜରୁରୀ। ଟିଟଲାଗଡ଼ରୁ ଅବିନାଶ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି।